ມາທຸກຄົນ ມື້ນີ້ຊິມາເບິ່ງວ່າເຮົາຂັບໂປຊິໄດ້ຈັກບາດ ອອກລອບແລງລະ ລອບມື້ເຊົ້ານີ້ ພັກເບກຊ່ວງທ່ຽງນີ້ເນາະ. ມື້ເຊົ້ານີ້ເຮົາກໍແລ່ນໄດ້ 472 ບາດ 473 ບາດ ກຳລັງຊິອອກອີກ 4 ໂມງນີ້. ໂອ້ ງານ ຈັກແມ່ນງານອີ່ຫຍັງດອກ ຍົກເລີກຕະພຶດຕະພືຄັບ. ຊ່ວງນີ້ກໍງານແຍ່ແດ່ ຈົບໄປຈັກງານມື້ເຊົ້ານີ້. ເອົາ ເຮົາມາຕິດຕາມເລີຍວ່າຊິໄດ້ຈັກບາດມື້ນີ້ ອອກລອບແລງອີກ. ຕອນນີ້ 4 ໂມງ 10 ນາທີ. ເຮົາຖ້າມາສະຫຼຸບນຳກັນເລີຍວ່າຊິໄດ້ຈັກບາດ. ອອກມື້ເຊົ້ານີ້ກໍ ໂອ້ ດ່ານຫຼາຍ ຕຳຫຼວດຫຼາຍ ບໍ່ໄຫວ ພ້າວກັບເຂົ້າ. ຊ່ວງນີ້ກໍດ່ານຫຼາຍ ຕຳຫຼວດຫຼາຍຄັກ. ຕອນນີ້ເຮົາຢູ່ສາຍ 2 ເນາະ ກຳລັງເປີດແອັບ ຍັງບໍ່ທັນໄດ້ຈັກງານຢູ່. ເອົາ ມາຕິດຕາມນຳກັນເລີຍທຸກຄົນ. ມາສະຫຼຸບຍອດຂັບໂບມື້ນີ້ວ່າຊິໄດ້ຈັກບາດ. ປິດເລີຍ 2 ທຸ່ມ 38 ເນາະ ເຮົາປິດງານກັນ. ຍອດມື້ນີ້ວະ 754. ໂອ້ຍ ບໍ່ໄຫວແລ້ວມື້ນີ້ ໄດ້ຈັກງານນະ. ເບິ່ງວ່າຊິໄດ້ຈັກງານ. ໂອ້ ງຽບແຮງແລ້ວຊ່ວງນີ້ ຂັບໄປເລີຍ ບໍ່ໄດ້ເຂົ້າໃນເມືອງນີ້ນະ. ເນັດເປັນຫຍັງລະ? ເບິ່ງວ່າຊິໄດ້ຈັກງານມື້ນີ້. ງານ ວັນນີ້ວັນທີ 13 ເນາະ. ໂອ້ 13 ໜຶ່ງ ງານແລກ 40 ສອງ ສາມ ສີ່ ຫ້າ ຫົກ ເຈັດ ແປດ ແປດໂຕ ເກົ້າ 10 11 12 13 14 ໂຕທຸກຄົນມື້ນີ້ 14 ໂຕ ໄດ້ຍອດ 756 ຫັກຄ່າເຂົ້າຄ່ານ້ຳມັນແລ້ວກໍຊິເຫຼືອຢູ່ປະມານ 600 ກວ່າບາດແຫຼະ. ພໍແລ້ວ ບໍ່ໄຫວ ບໍ່ເອົາໄວ້ໃຫ້ຄົນອື່ນນຳແດ່ ເອົາຫຼາຍໆບໍ່ດີ. ໂອ້ຍ ບໍ່ແມ່ນດອກ ພັກຜ່ອນ ມື້ອື່ນເຮົາຊິເຮັດງານປະຈຳຕໍ່ຫັ້ນນະ. ແລ່ນມື້ລະ 1500 1600 ຄືເກົ່າ ບໍ່ໄຫວດອກ ບໍ່ຄືຊ່ວງແລກໆຫັ້ນນະ. ອີກຢ່າງງານຂ້າງນອກກະບໍ່ຄ່ອຍດີປານໃດ ບໍ່ຄືໃນເມືອງ ບໍ່ຢາກເຂົ້າໃນເມືອງ ເຂົ້າໃນເມືອງມັນກະງານດີຢູ່ ແຕ່ວ່າລົດຕິດ. ອັນນີ້ບ່າວທອມແລ່ນລອບນອກແຖວບາງແຄ ຝັ່ງທົນແຖວນີ້ ມັນຍັງລົດຍັງບໍ່ຄ່ອຍຕິດປານໃດ. ຊ່ຳນີ້ແຫຼະ ພັກຜ່ອນ ພໍໄດ້ຄ່າເຂົ້າກິນຢູ່ ເອົາຫຍັງຫຼາຍ ເອົາໄວ້ຄົນອື່ນນຳ.